Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་གཟའ་སྤེན་པ་སྐྱོད་ང་དལ་བ་ཡང་ངེད་ཅག་ན་སྐུ་མདུན་ལ་གུ་རུ་པདྨ་འབྱུང་གནས་སི་སྐྱེས་རབས་རྣམ་པར་ཐར་པ་རྒྱས་པར་བཀོད་པ། པདྨ་བཀའ་ཡི་ཐང་ཡིག་པདྨ་བཀའ་ཐང་ཡིན་ན། དེ་ནས་ལེའུ་ལྔ་པ་ནང་དྲུག་པའི་ནང་ཡོད་མཁན་ནི་སྒྲུང་ཞིག་ཁུར་རེ་མཇལ་ལེན། ལེའུ་ལྔ་པའི་ནང་རུ་ཏྲའི་སྐྱེ་རྒྱུད་ནང་། ལེའུ་དྲུག་པའི་ནང་རྟ་ཕག་གཉིས་ཀྱི་རུ་ཏྲ་བཏུལ་བའི་ལེའུ་ཟེར་རེ། ཨིན་ན་མ་ན་སྒྲུང་ཞིག་མ་བདེ་མོ་འདུག་ཡིན་ར་ལེ་མ་ན། ད་ཨིན་ནའང་ཨི་ལེའུ་ལྔ་པ་དྲུག་པ་ཡིན་སྐབས་མ་ཚིག་གྱོང་པོ་ཡོང་འདུག་མ་ན། ཡོད་པ་ས་ན་ང་མ་ན་ཏན་ཏན་ནི་ཁོ་རང་ང་ན་ཚིག་ག་ཟུག་ཡོད་དོ་ནང་བཞིན་ང་ཨི་སྒྲུང་པོ་ཤད་ཡིན་ཟེར་ན་རྫུན་སྐྱོད་ཅ་ཟེར་ནོ་རེ་བ་མེན་མ་ན། ཨིན་ནའང་ཆུང་ཙ་ན་ང་སྔ་ལ་ཞུ་མཁན་ཙོགས་ལ་པདྨ་བཀའ་ཐང་མ་མང་པོ་རོགས་པིན། དེ་ནས་མཉམ་པོ་མཉམ་པོ་ཁྱེད་ནང་ཡང་མཉམ་པོ་ཆོས་པ་སྐྱོད་ཡོད་མཁན་དགེ་སློང་རེ་ཡང་ཚ་ནི་ཕྱི་མི་རེ་དེ་ཟུག་རེ་ག་ནང་ཙ་པིག་རེ་ཁྲིད་རེ་ཙོགས་རེ་ཁོང་ཡི་ག་ཉན་ནས་ཚོར་མཁན་ཅིག་ང་སྒྲུང་ཁྱོངས་སེ་ངེད་ཅག་རང་སྐུ་མདུན་ལ་ཨི་རུ་ཏྲའི་སྐྱེ་རྒྱུད་ནང་རུ་ཏྲ་ག་ཟུག་བ་བཏུལ་སྐད་དེ་སྐོར་ལ་ཁྱེད་ན་ཞུན་སམ་དེ་རིང་དལ་བ་སང་ན། སྐྱོད་པ་སང་ན་ད་ཨི་དུས་པོ་ཁྱེད་ནང་སངས་རྒྱས་མར་མེ་མཛད་དེ་དུས་ཤིག་ཡིན་ཐི་འདུག། སངས་རྒྱས་ཤཱཀྱ་ཐུབ་པའི་བསྟན་པ་མ་ཕེབས་ས་སངས་རྒྱས་མར་མེ་མཛད་དེ་བསྟན་པའི་མཇུག་རི་ཡ་ཡིན་ཐི་འདུག་ཡིན་ན་ལེ། དེ་ནས་དེ་འོ་ཞིག་ཡུལ་ཞིག་ག་ཁྱེད་ནང་མ་ན་ཨ་ཟུག་ཞིག་ཡོང་འདུག་ཡིན་ན་ལེ། དགེ་སློང་ཅིག་མ་ཡང་དག་པའི་མ་ང་ཅན་ཅིག་མ་ན་སྤྲུལ་སྐུ་ཙོགས་ཤིག་ཁོང་ཁྱེད་ནང་མཚན་ལ་ཁྱེད་ནང་དགེ་སློང་ཐུབ་དཀའ་གཞོན་ནུ་ཞུ་རུ། ཡང་རྒྱ་ནག་ཡུལ་མི་ནང་ཡིན་རང་ལེ། ཀོ་བོ་ཀུན་ཏི་ཟེར་མཁན་ནི་མི་ཕྱུག་པོ་ནང་ཁོའི་གཡོག་པོ་ཡོང་འདུག་ཡིན་རང་ལེ་བྲཧྨ་དེ་བ་ཟེར་མཁན་ཅིག། ཨི་གཉིས་ཀ་བྲཧྨ་དེ་བ་ནང་ཀོ་བོ་ཀུན་ཏི་གཉིས་ཀ་ཁྱེད་ནང་ཆོས་ཟུམ་མ་ལ་དགེ་སློང་ཐུབ་དཀའ་གཞོན་ནུའི་མདུན་ལ་སླེབས། ང་ཞ་ཆོས་གཏོང་འདི་འཁོར་བ་ན་སྡུག་བསྔལ་ལ་ཐར་ཆ་སི་ལམ་སྟོན། ཅི་ཅོ་དགོས་ཤ་ནོག་མ་ན། བདེ་བ་འབྱུང་ཆ་ནང་སྐྱིད་པ་འབྱུང་ཆ་ནང་སྡུག་བསྔལ་མེད་མཁན་འབྱུང་ཆ་ཕི་ཡ་ཅི་ཐབས་ཡོད་ཀྱག་ཞུས་པ། དགེ་སློང་ཐུབ་དཀའ་གཞོན་ནུ་ཁོང་ད་ཁྱེད་ཅག་ན་ཁྱེད་ནང་མ་ཧྲན་ཏེ་ཆོས་ཅོ་ཆ་ནང་དེ་ནས་འཁོར་བའི་ནང་ཐར་པ་བཙལ་ཡིན་བསམ་ན་རབ་ཏུ་བྱུང་། དགེ་སློང་སྒྲུབ་སྟོང་མ་ན། ཏོ་མ་ན་ལ་ལྷ་མོ་ཆ་ཆ་མ་འདུག་མ་ན། ཞུས་པ་ས་ན་ཁོང་གཉིས་ཀ་ཁྱེད་ན། དགེ་སློང་ཐུབ་དཀའ་གཞོན་ནུའི་གསུང་ཆོས་ནང་དེ་གསུང་མཁན་ནང་དེ་ཚང་མ་ལ་དད་པ་སོང་སེ་ནང་ཁྱིག་རག་མ་ན་ང་ཅག་ག་རབ་ཏུ་བྱུང་ཕྱག་འཚལ་ཞུས་པ་སང་ན། ཀོ་བོ་ཀུན་ཏི་ནང་འོ་དི་བྲཧྨ་དེ་བ་ཁོའི་གཡོག་པོ་གཉིས་ཀ་ཁྱེད་ནང་དགེ་སློང་སྒྲུབ་འདུག་ཉེ་རང་ལེ། སྒྲུབ་སེ་ན་ཁོང་ང་ད་དགེ་སློང་ངི་མིང་ཆོས་མིང་བཏང་སེ། དེ་མ་ལིག་ཙོགས་པོ་ལ་དགེ་སློང་ཐར་པ་ནག་པོ། ཐར་པ་ནག་པོ་ཞུས་སེ་མཚན་བཏང་འདུག། དེ་ནས་ཨ་དེ་གཡོག་པོ་ལ་གཡོག་པོའི་མིང་པོ་ལ་ཅི་ཟེར་ཀྱག་ཏན་ཕག། གཡོག་པོ་ལ་ཏན་ཕག་ཟེར་མིང་སལ་འདུག། དེ་ནས་གཉིས་ཀ་དེ་ཀ་ཆོས་མང་པོ་ཞུས་སེ་ད་སོང་ཞིག་ཁྱེད་ཅག་རང་རང་སོ་སོའི་ནང་ལ་སོང་སེ། ང་སྟངས་ཀ་ནས་ཆོས་ཚང་མའི་ཀ་ཐོས་བསམ་སྒོམ་གསུམ་ཅོས་སེ་ཁྱེད་ནང་པྲེག་ཊིས་ཅོས་ད། ཆོས་ལ་ཁྱེད་ནང་ལོངས་སུ་སྤྱོད། ང་སྟངས་ཀ་ནས་ཆོས་པོ་དེའོ་ཁྱེད་ནང་ཁྱེད་ཅག་ཅོས་ཤིག་ད། ཟེར་རེ་ལམ་བཅུག་པ་སང་ན་ད་གཉིས་ཀ་ཁྱེད་ནང་པ། ཆོས་ཅོས་ཅོས་ཅོས་ད་དེ་བསམ་པ་བསྟེན་ཏེ་བས་ཐོས་བསམ་སྒོམ་གསུམ་ཅོ་ཡིན་ཅོ་ཡིན་ཞག་ཤིག་ཞག་ན་ཉེ་རང་ཁོ་རང་གཉིས་ཀ་ད། ལྟ་བ་ནང་སྤྱོད་པ། དགེ་སློང་ཐུབ་དཀའ་གཞོན་ནུ་གསུང་བ་མཛད་མཁན་ནི་དེ་ཀ་ཁྱེད་ནང་ཁྱེད་རང་ཅི་ཧ་གོ་ག་ཁྱེད་རང་ཅི་ཅོས་ད་ཁ་སག་པ་ཅི་ཅོས་ག་འདི་ཅོས་སེ་ཁྱེད་རང་ཁྱེད་ནང་དགེ་སློང་ཐུབ་དཀའ་གཞོན་ནུ་ལྟ་ན་མཛད་མཁན་ནི་ལམ་བི་ཀ་འགྲུལ་ལེན་ཁྱེད་རི་ལྟ་བ་ཅི་སྤྱོད་པ་ཅི་ཧ་གོ་སེ་ཅི་ཅོ་དགོས་ཤ་ནོག་ཟེར་པ། ཨ་ཏན་ཕག་གཡོག་པོ་ཁྱེད་ནང་འདི་ཟུག་ཡིན་ནོག་ཨ་ཟུག་ཡིན་ནོག་པ་ལ་ཡིན་ནོག་འདི་ཟུག་ཅོ་དགོས་ཤ་ནོག་ང་ནི་འདི་ཟུག་ཅོས་ཟེར་པ། ཐར་པ་ནག་པོ་མ་འགྲིག་ཀྱག་ཉེ་ན་ལེ། ཁྱེད་རང་ཨ་མ་གོ་ནོག་དོ་ནོར་རེ་ནོག་ཁྱེད་རང་འདི་ཟུག་མོ་ལ་མི་འདྲ། ཐུབ་དཀའ་གཞོན་ནུ། འདི་ཟུག་ཅོ་ཟེར་ན་ཨ་ཟུག་ཅོ་ཟེར་ན་ཁོ་ཁོ་རི་སྐལ་གྱི་ཤ་ཨ་དོ་ད་མེ་ནོག་ཉེ་ན་མ་འགྲིག་ཡ་ནོག་འདི་ཡིན་ནོག་ཟེར་པ་ས་ན། གཉིས་ཀ་མ་ན་ཟེར་ཟེར་ཙོགས་ཆ་རུག་གི་ར་ལེ། ལྟ་བ་ན་ལྟ་བའི་ལྟ་བ་མ་བཟོ་ས་ཧ་གོ་མཁན་པོ། དེ་ན་མ་ན་གཉིས་ཀ་ཟེར་ཟེར་སོང་སེ་མ་ན་ཧྲན་ཏེ་ཨ་ཟུག་སོང་པ། ད་ང་ཏང་ག་ཀུ་ཅོ་མ་བཏང་དོ་སང་ཐུབ་དཀའ་གཞོན་ནུ་དགེ་སློང་ཐུབ་དཀའ་གཞོན་ནུའི་ཀ་ཨ་དེ་བླ་མ་ནོ། ཁོང་གི་ཀ་ཞུ་བ་ཆེན། ཁྱེད་རི་ལྟ་བ་ཏན་ཏན་ཡིན་ནོག་ངའི་ལྟ་བ་ཏན་ཏན་ཡིན་ནོག་ཟེར། ཁྱེད་རང་ཧ་མ་གོ་བ་ནོག་ཟེར། དགེ་སློང་ཐར་པ་ནག་པོ་ཁྱེད་ན་ཏན་ཕག་ག་ཁྱེད་ན་མ་ཧྲན་ཏེ་བརྗོད་བྱ་བརྗོད་རུག་ཡིན་ན་ལེ། མ་ན་སྨྲ་བ་ཤོར་རུག་མ་ན། ཅོས་པ་གཉིས་ཀ་དགེ་སློང་ཐུབ་དཀའ་གཞོན་ནུའི་ཀ་ཞུ་བ་སྐྱོད་པ་སང་ན། དགེ་སློང་ཐུབ་དཀའ་གཞོན་ནུ་གཉིས་ཀ་ཉན་ནས་ནང་། ཐར་པ་ནག་པོ་སང་ཏན་ཐག་གི་ལྟ་བ་ཁེ་ནང་བདེན་པ་ཡིན་ནོག། ཁོའི་ཁེ་ནང་ལྟ་བ་ནང་ག་ཟུག་སྤྱོད་པེག་ནང་མཉམ་པོ་ཁོ་ཆོས་སྤྱོད། དེའོ་ཁེ་ནང་མང་ང་རྒྱལ་ལ་རག། ཁོ་ཙོགས་ལ་ཁྱེད་རང་སང་བརྩོན་འགྲུས་ཤོད་ཟེར་པ་སང་ན། ད་ཁོ་སྔན་ལ་གཅིག་པོ་ཁེ་ནང་བདག་པོ་སོང་གཅིག་པོ་གཡོག་པོ་སོང་པ་སང་ན་གཡོག་པོའི་སྐལ་པོ་རྒྱལ་ལ་ཡིན་ནོག་འགྲིག་སེ་ནོག་ཟེར་པ་སང་ན་ཨེ་ནི་ཁོ་མི་ཟེར་སྐམ་པོ་ཉེ་རང་ལེ། དགེ་སློང་ཐར་པ་ནག་པོ་དེའོ་འགྲིག་ག་མི་འདུག་ལེ་མ་ན། མ་འགྲིག་པ་སང་ན་པ་དེ་ནས་ཀ་དེ་ནས་རང་གི་བླ་མ་ཐུབ་དཀའ་གཞོན་ནུ་བ་ཁེ་ནང་སེམས་ན་མ་ན་འཁྲུགས་འདུག། ཁོང་བ་ཁེ་ནང་དད་པ་ཡོད་འདུག། ཨེ་ནི་དད་པ་ནང་ཡོད་ལིན་ཡོད་ལིན་དེ་ནས་ཁོང་བླ་མ་ང་ཅག་གི་བླ་མ་གཅིག་གཅིག་ཡིན། བླ་མ་གཅིག་གཅིག་དུས་གཅིག་གཅིག་ཆོས་སལ་པིན། ལྟ་བ་གཅིག་གཅིག་སྟན་ན་མཛད་པིན། སྤྱོད་པ་ག་ཟུག་ཡོང་དགོས་ཤན་ཆོས་མཉམ་པོ་བཞུགས་མཁན་ཡིན། དེ་ན་ལྟ་བ་ཁེ་ནང་ག་ཟུག་བ་ཅོ་དགོས་ས་རོགས་གསུང་མཁན་ནི་ཆོས་ནང་བཞིན་ང་སྒྲུབ་སེན་པིན། དེ་རིང་མདོ་མེན་མཁན་ཅིག་ཡང་ཏན་ཐག་ཟེར་མཁན་པོ་འདུག་ཡིན་ནོག་ཟེར་པ། བླ་མ་གཅིག་ག་ལྟ་བ་གཉིས་ཡོད་ཅེས་པོ་མ་ན་མ་འགྲིག་ག་ཡིན་ནོག་མ་ན། འདུག་ད་མ་ན་མ་འགྲིག་ཟེར་པ་སང་ན་ཁོ་འཁྲུགས་འདུག་ཡིན་ན་སེམས། འཁྲུགས་པ་སང་ན་དེ་ནས་བླ་མ་ནང་སློབ་མ་གཉིས་ཀའི་ཁེ་ན་དམ་ཚིག་ཉམས་འདུག། དེ་ནས་ཁོ་ཐུར་ལ་ཐུར་ལ་ཐུར་ལ་མ་ན་སོང་སེ་སོང་སེ་སོང་སེ་དེ་ན་དགེ་སློང་ཐར་པ་ནག་པོ་ཁེ་ན་མ་ན་པད་མ་ན་ཨེ་ནས་དེ་ག་ན་མ་ན་ཕངས་སེ་ཆ་རུག། བླ་མའང་ཕངས་འདུག། ཏན་ཐག་འང་ཕངས་སེ་ན། དེ་ནས་མ་ན་རི་ཁྲོད་རེ་ཡ་སོང་སེ་ད་ཨེ་མེ་ན་དེ་རི་ཁྲོད་ངོ་ལ་ཁྱོང་ཀ་ནི་དེ་དུ་རོ་ཕང་ཁྱོང་ཀ་ནི་ཤ་ཟེར་ནི་ད་དེ་སྟིང་ན་ཤའི་པགས་པ་གོན་ནི་དེ་ནས་ཁྲག་འཐུང་ནི་མ་ན། པད། པགས་པ་སྔོན་ཁེ་ན་ལུས་ལ་གོན་ནི་དེ་སྟིང་ན་ནི་ཁོ་རང་མ་ན་ད་སེམས་ཅན་སྣ་ཚོགས་ས་དེ་ཁྱི་ཐོབ་ན་བི་ལ་ཐོབ་ན་ཤང་ཀུ་ཐོབ་ན་བྱ་ཐོབ་ན་བྱིའུ་ཐོབ་ན་ཅི་ཐོབ་ན་ས་དེ་ཁྲག་ནང་མ་ན་དེ་ན་ཤ་རྐྱང་བའི་ཀ་ལོངས་སྤྱོད་དེ་ནི། ཨེ་ནས་མ་མང་པོ་མ་ན་ཁེ་ན་སྤྱོད་པ་ངན་པ་ཡོད་མཁན་ནི་བུ་མོ་ནང་འདྲ་ནི་ནི་མི་ཅོ་ཀུ་ཅོ་མ་ན་མི་ཚང་ཀུ་ཚང་ཚང་འདུག་མ་ན་ཐར་པ་ནག་པོ་ཡིན་ན། སོང་པ་ས་དེ་ག་ན་ཁོ་ཤི་སེ་ན། དེ་ནས་མ་ན་མ་ན་ལོ་མ་ན་མ་ན་མ་ན་མ་མང་པོ་མ་ན་སྐལ་པེག་ཙོགས་ཤིག། དེ་ནས་ད་ངན་སོང་གསུམ་མི་ན་སྐྱེ་རུག། ད་དུ་རེ་རིགས་ལ་སྐྱེ་རུག། ད་སྤྲང་པོ་ཅི་ལོ་དེ་མོ་ལུས་ལ་སྐྱེ་རུག། ད་མ་ན་བུ་ཚིག་ནང་ད་བུར་པ་ནང་ད་མ་ན་ཁྱི་བི་ལ་ཅི་རེ་སྐྱེ་བ་ལང་བུམ་བུ་ད་དུ་རེ་གནས་ལ་མ་མང་པོ་སྐྱེ་རུག། དེ་སྟིང་ན་ཁེ་ན་ཡི་དྭགས་སི་གནས་སི་ན་སྐྱེ་སེ་མ་མང་པོ་སྐྱེ་བ་མང་པོ་བླངས་འདུག། དེ་སྟིང་ན་དམྱལ་བའི་ནང་ཆ་རུག། དམྱལ་བའི་ནང་རྡོ་རྗེ་དམྱལ་བའི་ནང་མ་ན་ལོ་མང་པོ་འདུག་འདུག་སྟེ། ཡ་དེ་སྟིང་ན་ཁེ་ན་ཏོ་བེན་ལོ་མ་ན་མང་པོའི་སྟིང་ཞིག་ན། དེ་ནས་ད་ཁོའི་དེ་སྡིག་པ་ཚང་མ་ཙ་པིག་དག་ག་པ་ཙོགས་སོང་སེ་ན་ཤིན་ན། ད་ཁོ་ཁེ་ན་མི་ཡུལ་ལ་སྐྱེ་ཆ་དེ་དུས་ཤིག་ཡ་བབ་འདུག་མི་རང་ལེ། ཡོད་པ་སང་ན་མི་ཡུལ་ལ་ག་སྐྱེ་རུག་ཞུ་ན། ང་ཏང་ལང་ཀ་པུར་ན་ཟེར་མཁན་ནི་ཡུལ་ཞིག་ཡོང་འདུག་ལེ། ད་དེ་ལང་ཀ་པུར་ན་ག་རེ་ང་ཏི་འདི་རྒྱ་གར་ཡིན་ན་ཡིན་པིན་ན་ཡ་དག་ས་དེ་སི་རི་ལང་ཀ་ཙོགས་ཤིག་ཡིན་པིན་ན། ག་རེ་ཡིན་པིན་ནི་དཀོན་མཆོག་མཁྱེན། དེ་ནི་ལང་ཀ་པུར་ན་ཁེ་ན་ཀུན་ཏུ་རྒྱུ་ཟེར་མཁན་ནི་ཨ་ཟུག་ཞིག་ཡོང་འདུག་ཡིན་ན་ལེ། མ་ཀ་རེག་ཊར་ལེས་བུ་མོ་ཡོང་འདུག། མ་སྤྱོད་པ་ངན་པེག་གའོ་ཁེ་ན་མ་ན་ཁོ་ཁེ་ན་མཚན་ལ་ཁེ་ན་བདུད་ནང་མཉམ་པོ་སྦྱོར་བ་ཅོ་ཅས། དེ་ནས་ཁེ་ན་ཉིན་གུང་བ་ཁེ་ན་ཐེ་རང་ནང་མཉམ་པོ་སྦྱོར་བ་ཅོ་ཅས། སྔ་ཏོག་ག་ཁེ་ན་ལྷ་ནང་མཉམ་པོ་སྦྱོར་བ་ཅོ་ཅས། རེད་ན་མི་ནང་མཉམ་པོ་སྦྱོར་བ་ཅོ་ཅས། ལྷ་མི་དེ་ནས་ད་བདུད་དེ་ཚང་མ་ནང་མཉམ་པོ་ཁོ་སྦྱོར་བ་ཅོ་མཁན་ནི་འོ་དེ་དེ་བུ་མོ་ཡོང་འདུག། འོ་དེ་བོ་ལ་ཁོ་ཕྲུ་གུ་སྐྱེ་རུག་ཡིན་ན་ལེ། ད་ཕྲུ་གུ་སྐྱེས་པ་སང་ན་ཕྲུ་གུ་ཁེ་ན་ག་ཟླ་བརྒྱད་ཁོ་ཕྲུ་གུ་སེ་གྲོད་པའི་ནང་ཆགས། དེའོ་ཆགས་སེ་ན་ཁེ་ན་ཟླ་བརྒྱད་ཟླ་དགུ་ངོ་བཅུ་ད་ཁོ་དེ་ཕྲུ་གུ་སྐྱེ་ཆ་དེ་དུས་ལ་བབས་སེ་ཕྲུ་གུ་སྐྱེས་ཙ་ན་ད་དེ་ཕྲུ་གུ་མ་ན་མ་ཡ་མཚན་ནི་ཕྲུ་གུ་སྐྱེ་རུག་མ་ན། ཕྲུ་གུ་ག་ཟུག་ཞིག་འདུག་ཟེར་ན་ཡིན་ན་ལེ། དང་པོ་ད་མགོ་གསུམ་འདུག་ཕྲུ་གུ་ལ་ལེ། མགོ་རེ་རེ་མིག་གསུམ་གསུམ་འདུག་ཡིན་ན་ལེ། ལག་པ་དྲུག་པེ་ད་ཧེ་ཤད་ལག་པ་དྲུག། རྐང་པ་བཞི། དེ་ནས་ལུས་ལ་རང་འཁྲུངས་གཤོག་པ་གཉིས་ཡོད་པ་ལོ། གཟུགས་པོ་ལ་ཁེ་ན་གཤོག་པ་ཡོད་མཁན་ཅིག་ཉེ་རང་ལེ། མགོ་རེར་མིག་གསུམ་དགུ། ཊོ་ཊལ་མིག་དགུ་ཡོད་མཁན། དེ་ནས་མ་ན་གཟུགས་པོ་ཚང་མ་ལ་སུལ་ཡོད་མཁན། དེ་ནས་མ་ན་ཁྲུས་མ་ན་གྲོག་ཤ་ཞིག་མ་ན་སྐྱེ་རུག་ཉེ་རང་འོ་དེ་ཀུན་ཏུ་རྒྱུ་ཟེར་མཁན་ལ་ལེ། སྐྱེས་པ་ཙ་ན་དེ་ཕྲུ་གུ་སྐྱེ་ཡ་ཅིག་མ་ན་འོ་དེ་ལང་ཀ་པུར་ན་ཟེར་སའི་ཡུལ་ལ་ཁེ་ན་པད། དེ་ནས་བཀྲ་མི་ཤིས་ཤེས། ནད་ཡམས་མུ་གེ། དེ་ནས་མ་ན་བཀྲ་ཤིས་པའི་རྟགས་ཐམས་ཅད་ནུབ་སེ། བཀྲ་མི་ཤིས་པ་ནད་ཡོང་ཅེས་མཛེ་ཡོང་ཅེས་ཕོ་ལོ་ཡོང་ཅེས་ད་མ་ན་སྟོན་ཐོག་མི་ཡོང་ཅེས་མི་སག་ཤི་ཅེས་དེ་ནས་མ་ན་ཕྲུ་གུ་སག་ཤི་ཅེས་ད་མ་ན་མ་ལྟས་ངན་ཆ་རུག་མ་ན་ཕྲུ་གུ་སྐྱེ་ཡ་ཅིག་ལེ། སྐྱེས་པ་ཅིག་ད་མི་ཚང་མ་མ་ན་བདུད་ཅི་སྐྱེས་སེ་ནོག་མ་ན་བདུད་མ་ན་བདུད་ཅིག་ཅི་སྐྱེས་སེ་ན་མ་ན་པ་ད་སྐད་གྲགས་ཆ་རུག་ན་ཕྲུ་གུ་མ་ན་མི་འགྲིག་འདུག་བདུད་མ་ན་ཟེར་པ་ས་ན། དེ་ནས་ཁོ་སྐྱེས་ཏེ་ཟླ་9་ན་མེད་ན་ཡེ་དེ་ཟུག་ཞིག་ན་ཁོའི་ཨ་མ་ཤི་ཆ་རུག་འོ་དེ་ཀུན་ཏུ་རྒྱུ་ཟེར་མཁན་པོ་ཨ་མ་ཤི་སོང་པ་སང་ན། དེ་ནས་ཨ་མ་ཁེ་ན་མི་ས་ཡི་ད་རི་ཁྲོད་ཅི་ཡ་ག་རུ་ཁེ་ན་དེ་མཁའ་འགྲོ་མ་དེ་ཚང་མ་ཁེ་ན་རོ་ཕང་ཁྱོང་མཁའ་འགྲོ་རོ་ཟེར། དེ་ནས་དུད་འགྲོ་ཤི་ནང་གླང་པོ་ཆེ་ཤི་ནང་ཅི་ཤི་ནང་དེ་ཚང་མ་ཁེ་ན་འོ་དེ་དུར་ཁྲོད་ལ་ཕང་ཁྱོང་སེ་ན་ཞིག་ག་ན་ཁེ་ན་ངུར་ཕག་ནག་པོ་ཚང་ཤོས་མཁན། སྐེད་པ་ཁེ་ན་དུག་སྦྲུལ་ནག་པོ་ཁྲིད་ཡོད་མཁན། དེ་ནས་མགོ་ལ་ཁེ་ན་ཅི་ཅ་ལོ་ག་རེ། འདོད་ཆགས་ཞེ་སྡང་གཏི་མུག་ཚང་ཀ་ཚང་ཀ་ནི་ཚང་ཟེར་རག་པ་དེ་ལྕང་མེག་ཙོགས་ཤིག་འོ་དེ་ཡོག་ག་ཁེ་ན་ཁོ་འདྲུས་སེ། ཨེ་ནས་ས་དོང་འདྲུས་སེ་ནང་། དེ་ན་ཁེ་ན་ཨ་མ་བཀག་པ་སང་ན་ད་དེ་ཕྲུ་གུ་ཡང་མ་ལྟས་ངན་འདུག་དུས་སྐྱེས་པ་ན་ཕ་ལ་མ་ན་བཀྲ་མི་ཤིས་པ་སོང་། དུ་ད་ཁྲིག་ཅི་ཡིན་ཁྲིག་མི་འདུག་མ་ན་ཨ་མའང་དུས་ཁེས། མ་ན་དུ་བོར་ན་མ་ན་ཁྲིག་མི་ཆ། ཏོང་ཨ་མ་ན་མཉམ་པོ་བཀབ་སོང་ཟེར་པ། སོན་ཏེ་འོ་དེ་ཕྲུ་གུའང་བཀབ་སྟངས་འདུག་ཉེ་རང་ལེ་འོ་དེ་ན། དང་ཟེར་ན་རུམ་ཁང་པོ་ལ་ཐོག་སྤུབ་འདུག་ཉེ་རང་། ཐོག་སྤུབ་པ་ཚང་མ། ཁོ་ཤི་ཆ་ན་ནང་འོ་ལ་ཤི་ཡ་མི་འདུག་ལེ་ཕྲུ་གུ། ཞག་བདུན་ཨ་མའི་ནུ་མ་ཞུས་པ་ཚོ་ལོ་ལེ། ཞག་མ་བདུན་ཨ་མའི་འོ་མ་ཐིན་འདུག་སྟེ་ནང་འོ་ལ་ཐུག་འདུག་ཁོ་ཀུན་ཅན་ནི་རོའི་ཀ་ན་འོ་མ། དེ་ཐིན་ན་ཞག་བདུན་ཨ་མའི་ཆུ་སེར་ཞུས་པ་ཚོ་ལོ། དེ་ན་ཆུ་སེར་ཞུས་པའི་ནི་ཞག་མ་བདུན་འདུག་ཞག་བདུན་ཨ་མའི་དེ་ནུ་ཤ་ཟོས་པ་ཚོ། དེ་ཐིན་ན་ཨ་མའི་ནུ་མ་ཁོ་རང་པོ་ཟོས་བཏང་འདུག་པ་ན། ཤ་ཁོ་རང་པོ། ཞག་བདུན་ཨ་མའི་རྐང་མར་ཞུས་པ་ཚོ། ཡང་ཞག་མ་བདུན་ཨ་མའི་དེ་རྐང་ནང་དེ་ཚང་མ་ཟེར་ནི་འདུག་ཞག་བདུན་ཨ་མའི་ཕྱི་ཤ་ཟོས་པ་ཚོ་ལོ། ཞག་བདུན་ཨ་མའི་ནང་ཁྲོལ་ཟོས་པ་ཚོ། ཨ་མ་ཟ་རུག་ཡ་ད་ལེ་རུམ་ཁང་བེ་འདུག་སེ་ཀུན་མ། ཞག་པོ་47་ལུས་པོ་ལྟར་ལོ། རྒྱ་ནག་ཙོགས་ལ་བདུན་བདུན་པ་བདུན་ཁོ་འདུག་འདུག་ཉེ་རང་རུམ་ཁང་བེ། སོང་པ་བདུན་ཞག་བདུན་ནི་སྟེང་ན་49་ཆ་རུག་ཞག་དེ་དེ་ཚག་པ་ཁོ་ཨ་མ་ཟོས་སེ་ཨ་མའང་ཚར་མཉམ་པོ་མཉམ་པོ་མ་ན་ཁོའང་བན་ཅིག་ཤེད་ཅན་ནང་ཆེན་མོ་ཙོགས་ཆ་རུག་ཉེ་རང་ལེ་ཁོ། དམ་པ་ཅིག་ཟ་རྒྱུ་མེད་པ་འགུལ་བ་རོ་ཁང་རྒྱལ་ལོ། ད་ནང་འོ་མེད་ཟ་རྒྱུ་མེད་མཁན་སོང་པ་ལྟོགས་ལྟོགས་རིག་སོང་པ་སང་ན་པད་འགུལ་བ་སང་ན། འོ་དེ་དེ་སྤུབ་ཀ་ནི་རུམ་ཁང་པོ་ཁེ་ན་ཞིག་ཆ་རུག་ཉེ་རང་། ཅབ། ཁོ་དེ་ན་བིང་འདུག་ཉེ་རང་ལེ། བིང་པ་མདུན་ན་མཁའ་འགྲོ་མི་ཤ་ཟ་བར་མཐོང་ལོ་གཅིག་ལོ་ཉེ་རང་ལེ། དེ་ཀ་རོ་དེ་ཟུག་ཕང་ཙོགས་པ་མི་ཚང་མ་འོ་དེ་མཁའ་འགྲོ་ཚང་མ་འོ་དེ་མི་རོ་ཟ་མཐོང་འདུག་ཁོ་ཅབ་འོ་དེ་ཀ་བིང་ཡ་ཅིག་ཁོ་ཅི་ཡ་དུར་ཁྲོད་ན་ཡིན་ནོག་པ། ཡ་དེ་ཀ་ན་བིང་ཟེར་ཨ་ནི་ཁོ་སང་བཏང་འདུག་ཡ་ལེ་ད། ད་མི་རོ་ཐོབ་ནང་གླང་པོ་ཆེ་རོ་ཐོབ་ནང་ད། ཤ་ཟ་ནི་རོ་ཐོབ་ནང་ཅི་དེ་དུར་ཁྲོད་པའི་ཕང་སེ་ཡོད་མཁན་ཚང་མ་ཟ་ཆ་དང་། ཨེ་ནས་ཁོ་རང་སང་ས་ལེ་ནི་ཟེ་ནི། དེ་ནས་ལག་པ་ལོགས་ཤིག་པོ་ལ་ཁེ་ན་རུས་པའི་ར་ཡི་ཅོས་སེ་ཁུར་རེ། ལག་པ་ལོགས་ཤིག་པོ་ལ་རུས་པའི་བན་ད་བན་ད་ཁེ་ན་ཁྲག་སྐྱོགས་ཅོས་སེ། དེ་ན་བན་ད་ཁྲག་གང་མ་ན་རྟག་ཏུ་འཐུང་ལོ་མ་ན། དུར་རྒྱུན་དེ་དེ་མ་ན་ཁོང་ཙོགས་ལ་མ་ན་ཁྲག་ད་ཐུན་འགྲུལ་བཏང་འདུག་མ་ན། ཨེ་ནས་ད་ཁོ་གཟུགས་པོའང་རྒྱས་ཙ་པིག་ཆེན་མོ་སོང་པ། དེ་ནས་གཟུགས་པོ་ཚང་མ་ལ་པ་ང་ཏང་དག་ས་དེ་ཕག་གི་སྤུ་ཙོགས་ལ་སྤུ་སྐྱེས་སེ། ཨེ་ནས་མིག་ཀུན་ཁེ་ན་དམར་པོ་ཡིན་ན་ལེ་གྲོག་ཤ། ཨེ་ནས་མགོ་ཚང་མ་རལ་པ་སེ་ཟིང་ཟིང་རལ་པ་སྐྱེས་སེ་ནང་པད་ཁོ་རང་མ་ན་ཡན་ལག་ཐམས་ཅད་ལྕེ་ཡི་སྡེར་མོ་ཅན་ལོ། ལག་པ་ཚང་མ་ལ་ལྕེ་ཡི་སྡེར་མོ་ཡོད་འདུག་ལོ་ཉེ་རང་ལེ། ཏེ་ཟུག་མ་ན་དཀྲོག་ཤ་ཞིག་མ་ན་མིག་པ་ཐལ་དོག་མ་ན་ཁོ་རང་མ་ན་ཏིང་ངོ་ལེ་མི་རྒོད་ཅིག་གི་གྱུར་ཀྱག། འོ་དེ་མི། རེས་པ་ཚང་དེ་བན་ཅིག་ན་ཉེ་རང་ལེ་ད་ཁོ་བསམ་འདུག། ད་འཇིག་རྟེན་འདིའི་དབང་ཕྱུག་ང་ཡིན་ཏེ་ང་ལ་ལྷག་པའི་དབང་ཕྱུག་གཞན་མེད་དེ། ད་ང་ཁེ་ན་འདི་འཇིག་རྟེན་གང་མའི་དབང་ཕྱུག་ང་ཡིན་རྒྱལ་པོ། ང་སང་དྲག་པའི་དབང་ཕྱུག་ཅིག་སུ་ཡོང་ཅན་སུ་ཡོང་མེད་འདི་འཇིག་རྟེན་ནི་ན། གལ་ཏེ་སུ་ཀ་ཡོད་ན་དེའང་ང་ཡི་དབང་དུ་བསྡུ་བ་ཡིན། དབང་ངའི་དབང་ངའི་འོག་ག་ཁྱོང་སེ་མི་ནི་ང་མི་འདུག། རེ་པད་ང་རྒྱལ་ཡོང་འདུག་མ་ན་དཀྲོག་ཤ་མ་ན། དེ་ལ་མཉམ་པོ་མཉམ་པོ་ཉེ་རང་ལེ་ད། དེ་ཁོ་ལ་འོ་དེ་ལང་ཀ་པུར་ན་ཁོ་ལ་དེ་ཙ་ན་རྒྱལ་ཁབ་24འདུག་རྒྱལ་པོ་ལེ། པ་རྒྱལ་པོ་24རྒྱལ་ཁབ་ཡོད་འདུག་དེ་ཐ་ཐོ་ཐ་མ་ཚང་མ། འོ་དེ་རེ་རེ་ནང་རེ་རེ་ཁེ་ན་ཁོ་ཨི་མན་ཧྲོག་འདུག་ཉེ་རང་ལེ་ཁོས་མ་ན་མ་ན། འཇིག་རྟེན་འདིའི་དབང་ཕྱུག་ང་ཡིན། ཁྱེད་རང་ཅི་རྒྱལ་པོ་ང་དབང་ཕྱུག་ཡིན། ངའི་དབང་དུ་ཁྱེད་རང་ཡོང་བ་ད་ཡ་ཁྱེད་རང་མེད་མཁན་ཅོ། དེ་རྒྱལ་པོ་ཚང་མ་པད་ཁོ་དང་སུ་འགྲན་ཅན་ཉེ་རང་། ཚང་མ་རྒྱུ་རྣམས་སྲིད་ང་ཆ་འདུག་ཅུག། ཉེ་རང་རྒྱལ་པོ་ཡིན་ང་ཆ་ཉིན་ཞིག་ཡོད་ག་ཡིན། ཉེ་རང་ཅི་གསུང་ཀ་ནི་ཀ་ནང་ཡིན་འགྲུབ་ཅན། ང་ཆ་ཉེ་རང་ནང་འགྲན་ཆ་སི་ཅང་འགྲན་གྱི་ཟ་མེད་ཡོད། མེད་ང་ཆ་མདོར་བསྟན་མ་ན་ང་ཆ་རང་ཆ་ཉེ་རང་ནང་འགྲན་ཆ་སི། ཇུ་ཇུ་ད་མ་ན་ཟེར་ཏེ་རྒྱལ་པོ་ཚང་མ་ཁོ་ཡོད་ག་ཆ། སོང་པ་དེ་ནས་ཁོ་རང་ནང་ཙོགས་སི་ཡང་ཁོ་མནའ་མའི་ནང་ཐོབ་འདུག་ཉེ་རང་ལེ་དུས་མཚན་མ། དེ་མནའ་མ་ཁེ་ན་ཁོ་ཟེར་འདུག་ད། དེ་ན་ཟུག་ཡང་རུ་ཏྲ་རུ་ཏྲ་མ་ཏྲ་མ་རུ་ཏྲ། ད་ཁོ་རི་མིང་ཡང་ཟུག་རུ་ཏྲ་མ་ཏྲ་མ་རུ་ཏྲ། འཇིག་རྟེན་འདིའི་དབང་ཕྱུག་ང་ཡིན་ཏེ་ང་ལ་ལྷག་པའི་དབང་ཕྱུག་གཞན་མེད་དེ། ང་ལ་ལྷག་པའི་དབང་ཕྱུག་ཡོད་གྱུར་ན་དེ་ཡང་ང་ཡི་དབང་དུ་བསྡུ་བ་ཡིན། ཡོད་ད་དེ་འཇིག་རྟེན་ན་ང་རང་འགྲན་མཁན་གྱི་དུས་མཚན་མ་རང་རྒྱུས་ཡོད་ད་ཡོད་ན་མིང་ནན། ང་དེ་རིང་རང་དུ་ལ་ཆེད་དེ་སྟན། ཨ་ཕུག་བཏང་འདུག་ཉེ་རང་ལེ། ཁོ་རང་ཙོགས་སི་མནའ་མ་ཐོབ་པ། ཕུག་བཏང་འདུག། ཁྱེད་རང་ཅིན་ཅང་ཡིན་མེད་ནོག། སྲིན་ཡུལ་ཅན་ལག་ལྗོངས་ལ་ཆ་ན། དེ་ར་ལང་ཀའི་རྒྱལ་པོ་ཡོད་ཀྱག། སངས་རྒྱས་འོད་དཔག་མེད་དེ་སློབ་མ་ཡིན་ནོག། ཁྱེད་རང་པ་ཏ་ཡོད་ད། མཐུ་དང་རྫུ་འཕྲུལ་སྟོབས་པོ་ཆེ་ཡིན་ནོག། ཁྱེད་རང་ནི་མ་ན་ཁོའི་མ་ན་ཁོ་སོང་སེ་དུལ་ཆ་ལྟ་བོར་དང་ཁོ་ཡོག་ག་ཁྱོང་ཆ་ལྟ། ཁོའི་འཁོར་མཐོང་ས་ཁྱེད་རང་སླེབས་མི་སླེབས་ཟེར། དེ་མ་ཐག་ཏུ་དུལ་རྔམ་ཤིན་ཏུ་ཁྲོས་ལ་པད་ཧྲོང་འདུག་ཁྱེད་རང་ནི། ཏང་མ་ན་འུ་རེ་ནང་ཁྱེར་འདུག་ནས་མ་ན་སྲིན་ཡུལ་ཅན་ལག་ལྗོངས། སྲིན་ཡུལ་ཅན་ལག་ལྗོངས་སོང་སེ་མ་ན་རི་མ་ན་འོ་དེ་ལང་ཀའི་ཡུལ་ལི་རིའི་མགོའི་ག་ཁྱེད་ན་ཅན་ལག་བཟོ་འདུག་པ་འོ་དོ་ལ། དེ་རིའི་མགོ་ལ་བབས་སེ་ན། ཨེ་ནས་ཀུ་ཅོ་བཏང་འདུག་ཡ་ད། འཇིག་རྟེན་འདིའི་དབང་ཕྱུག་ང་ཡིན། ང་འདི་འཇིག་རྟེན་ཚང་མའི་དབང་ཕྱུག་ཡིན། ང་སང་དབང་ཕྱུག་ཅིག་དྲག་པོ་སུ་ཡོད། ཁྱེད་རང་ཁྱེད་ན་ལང་ཀའི་རྒྱལ་པོ་ཁྱེད་ན་བཅུ་བཅའ་རེ་བདེ་མ་ངའི་ཡོག་ག་ཡོང་ཆ་ན་སྒོ་སྒུག་ཆ་ན། ཡ་ང་ཞིག་ཁྱེད་རང་སྟན། ཟེར། གཤོག་པ་ཅིག་གསུམ་ཟུར་བར་བརྡབ་བཏང་འདུག་པར་ཀུན་མ། ལང་ཀའི་ཡུལ་རྣམས་ཤིག་ཤིག་ཡོམ་ཡོམ་བྱེད་ལོ་མ་ན་པད་ཆིག་ཆིག་སྒུལ་འདུག་མ་ན། དེ་ནས་ལང་ཀའི་རྒྱལ་པོ་ཁྱེད་ནང་དུ་ཅི་ནོག་བསམ་པ། དེ་ནས་ཁོང་པད་ད་ཟུག་དུ་ཅི་ཡོང་སེ་ནོག་མ་ན་ཟེར་རེ། ཨ་ཟུག་མཛད་འདུག་མ་ན། དེ་ནས་སྔན་ལ་ཁོང་ལུང་བསྟན་ཅིག་ཡོང་འདུག་ཉེ་རང་དེ་དུ་ཤི་ཡ་འོ་དེ་ཐར་པ་ནག་པོ་ཟེར་མཁན་ཁྱེད་ན་རུ་ཏྲ་ཡུ་རེ་ཡོད། དེ་ཙ་ན་ཁྱེད་ན་ཁོའི་དུལ་ཨ་ཟུག་ཡོད། གདུལ་བྱ་སེ་དུ་ཡོད། ཁོ་ན་མ་འདྲ་ན་ཁྱེད་ན་ལྷུས་སེ་ལོག་སེ་བཏང་ན་རྒྱལ། ཁོ་ན་འདྲ་ན་ཁྱེད་ན་ཁོ་ཁྱེད་ན་མ་ན་མི་ཕུད་མ་ན། སྔ་ནས་ལུང་བསྟན་ཅིག་ཡོང་འདུག་ཉེ་རང་ལེ། ཡོང་པ་ཙ་ན་དེ་ནས་རྒྱལ་པོའང་ཧ་ལང་གི་མ་ཤེད་ཅན་ན་ཁྱུད་ཅན་ང་ཅན་ཡོང་འདུག། ཁོའང་དེ་ནས་ཧ་ལག་པ་བཅིངས་སེ་ད་ཁྱེད་རང་ཨ་སི་ལ་འདི་འཇིག་རྟེན་འདིའི་དབང་ཕྱུག་ཡིན་ནོག། ང་ཁྱེད་རང་ན་འགྲན་ཆ་སི་མ་ན་ང་རྡོར་གདན་མེད། ཐུགས་དགོངས་པ་མ་གསུང་། ངེད་རང་ལོགས་སུ་ཤོད། ང་ཡོག་ག་ཡིན། ཁྱེད་རི་འགྲན་ནི། ཁྱེད་རང་ཅི་ཧུ་ཀུམ་བཏང་ན་དོ་ཆོ་ཅན་ཡིན། ང་ནི་འགྲན་ཆ་སི་འགྲན་གྱི་ངོ་བཟང་མེད་མ་ན། ཡུ་ཡུ་ད་སོང་ཧེ་ལོགས་སུ་ཟེར་འདུག། ཁོའང་ཨ་ཟུག་ཅོ་རུག། དེ་དུས་ན་ཡང་ཡོང་སེ་ཡང་དྲིས་རུག་ག་མནའ་མ་ལ་ཡིན་ན་ནི། ཡ་འགྲིག་ག་ད་བཏང་ས། ལང་ཀའི་རྒྱལ་པོ་ཨ། ད་སུ་ཡང་ཡོད་ན་ཟེར། ཟེར་པ་ཅིག། ཁྱེད་རང་ཅི་ཏེ་ཁྱེད་རང་ཨ་རེ་འདྲེ་ཡུལ་ལི་རྒྱལ་པོ་ཅི་ལ་ད་མིང་བོར་རྗེས་སོང་དེ་ཟུག་ཤིག་ཡོད། ཁྱེད་རང་ནི་མ་ན་ཁྱེད་རང་མ་ན་སྟག་པོ་ད་སླེབས་མི་སླེབས་ཁོས་དེ་སྣ་སྤི་ན། སླེབས་ན་ཁྱེད་རང་མ་ཁོའི་ལོགས་ལ་ཅང་ཡིན་མི་ལོག་ཟེར་འདུག་ངེད་རང་ལེ། པད་འོ་དོ་ཙོག་ཟེར་བའི་ཀ་ཅིག་ཁོ་ཡིན་ནི་མ་ཧྲ་ནེ་མ་ན་ཁྲོས་འདུག་པ་ན་ལེ་ཁྲོ་བ། དེ་ནས་འདྲེ་ཡུལ་ལ་སོང་སྟེ་འདྲེ་རྒྱལ་པོའང་ཁོ་བཏུལ་འདུག་སྟེ། དེ་ན་ལོག་སེ་ཡོང་སེ་ན། ཨེ་ནི་ཡང་ཁྱེད་ན་ ཡང་ཏི་རུག་ན་མ་ལ་ངེ་ན་ལེ། ད་སུ་ལུས། ཏང་ལྷ་ར་ཏང་ཁན་ཅིག་ཡོག་ལྷུ་ར་ཏང་ཁན་ཅིག་བར་ཙ་ན་ག་རུང་ས་དི་ལིང་ཞི་ལིང་ཁྲང་ཡར་པི་ན་ང་ཁེ་ན་ང་སང་ཨ་ཟུག་སུ་ཤེས་ཅན། རྒྱལ་ཆེན་རིགས་བཞི་ལྷ་ང་དྲན་དུ་གོ་ལ་ཙེ་དུ་ངེ་ན་ལེ་ཁོ་ཟུག་ཨ་ཟུག་ཡོང་། རྒྱལ་ཆེན་རིགས་བཞི་ལྷ་ཁེ་ན་ང་དྲན་དུ་གོ་ལེ། ང་ཁེ་ན་ཡོག་པོ་ཧ་གོ་ལེ་ཙེ་དུག་མ་ན། ཡོད་ད་སུ་ཀ། ཨེ་ནེ་ཡང་ཨ་དེ་དུས་ཚན་མ་ངེ་རང་ལེ་ཁོ་ཕུག་དང་འདུག་བ། ཁྱེད་རང་ད་རྒྱལ་ཆེན་རིགས་བཞི་ན་དེ་ཚང་མ་མ་ཟེར། ཁྱེད་རང་སུམ་ཅུ་རྩ་གསུམ་ལྷ་ཡུལ་ལ་ལྷའི་བུ་དམ་པ་ཏོག་དཀར་ཡོད། ཏང་ལྷ་ཚང་མ་ལ་ཆོས་ས་ལ་ནོག་པད་དགེ་སློང་གི་དགེ་འདུན་ཚང་མ་མཐུ་དང་རྫུ་འཕྲུལ་གྱི་སྟོབས་པོ་ཆེ། པད་ཁོ་རང་སངས་རྒྱས་ངོས། ཅི་ཟེར་ཞིག་ཟེར། ཁྱེད་རང་མ་ཁྱེད་རང་ཅི་ཡིན་ས་མ་ནོག་བསམ་པ་ཡིན་མ་ནོག་དེ་མོ་ནི་མདུན་ལ་མ་ནི་ཁྱེད་རང་ཅང་ཡིན། ཁྱེད་རང་ག་ལོ་ཆེ་ཆ་ལ་སུམ་ཅུ་རྩ་གསུམ་ལྷ་ཡུལ་ལ། ལྷབ་ཅལ་ཁོ་རང་མ་ནོག་མ་ན་མ་ན་ཀུ་ཅོ་མ་བཏང་ཅུབ་ཏོ་ཟེར་པ་ཅིག་པ་ད་ཕུག་ཐང་དུ་ངེ་རང་ལེ་ན་མ་སི་མ་ན། དེ་ཨ་ཟེར་པ་ཅིག་ད་ཨེ་ནི་མེ་ནེ་མེ་ནེ་ཁོ་རང་མེ་ནེ་དེ་མ་ཐག་ཏུ་དུར་རྔམ་ཤིན་ཏུ་ཁྲོ་འདུག་ཡང་ཨེ་ཁྲོ་འདུག་ཡ་ནི། ཡོང་སེ་ནེ་མེ་ནེ་མ་ན་སུམ་ཅུ་རྩ་གསུམ་ལྷ་ཡུལ་ལ་ཁྱེར་འདུག་འུ་རེ་ལི་མ་ན། པད་ཁོ་རང་མ་ན་ཁ་ན་མེ་བ་ན་སྣ་ཁུང་ན་དུད་པ་བི་ཡིན་ཟེར་ཤ་མེ་ན་ང་ཏང་རག་སེ་དེ་རོ་ཀེཊ་ངུན་ཆ་ཚོགས་ལ་ནི་ཆ་ཆ་སོང་སེ་འགྲིག་འདུག་པ་མ་ན། ད་ང་ཏང་ཨ་ན་འདི་ཡ་ཟ་རེ་འདུག་པ་ཆོས་སི་ཨ་ཟུག་པི་ན། ཁོ་དེ་ཆ་ཀ་ནི་ཨ་ཟུག་པོ་གི་ན་ལེ་ག་ཟུག་ཨ་སོང་ཟེར་ཁན་པོ་དེ་ན་ཁ་ན་མེ་བ་ན་སྣ་ཁུང་ན་དུད་པ་བི་ཡིན། སུམ་ཅུ་རྩ་གསུམ་ལྷ་ཡུལ་ལ་ཨ་སོང་སེ་ན། ལྷའི་བུ་དམ་པ་ཏོག་དཀར་རེ་ཁེ་ན་ལྷ་ཚང་མ་ལ་ཆོས་སལ་ཡོད་པ་པད་མ་ན། ཁྲི་ཀ་ན་ཟུམ་སེ་ནང་སྐོར་རེ་མི་ཡུལ་ལ་འཕངས་ཅན་ཟེར་འདུག་ངེ་ན་ལེ་ཁོ། པ་ཅིག་འདུག་ཅི་སོང་ཟེར་ལྷ་ཚང་མ་ཀུ་ཅོ་ག་རེ་མི་འདུག་ལྷའི་བུ་དམ་པ་ཏོག་དཀར་ངེ་རང་ཟུག་ག་འཕངས་ཏང་ཀ་སུའི་རོགས་འདུག་ཡིན་པ། དེ་ནས་ལྷའི་བུ་དམ་པ་ཏོག་དཀར་རེ་དེ་ནས་ལྷ་ཚང་མ་ལ་མོལ་ལ་ཟེར་འདུག་ད་བདུད་བཏུལ་ལ་བབས་སེ་ནོག་ང་འདི་ན་སུམ་ཅུ་རྩ་གསུམ་ལྷ་ཡུལ་ན་ཆ་ཆ་སི། སངས་རྒྱས་མར་མེ་བཟོ་དེ་ཁེ་ནང་བསྟན་པ་རྒྱས་སེ། དེ་གཞུང་ང་ཁེ་ནང་མུན་སྐལ་ཡོང་སེ། ད་སངས་རྒྱས་ཤཱཀྱ་ཐུབ་པའི་བསྟན་པ་ཁེ་ནང་དེ་ནས་འཇིག་རྟེན་ལ་ཕེབས་ཤ་སི་དུ་རྟེན་འབྲེལ་ཡིན་ནོག་ཁོ་མི་ཡུལ་ལ་འཕངས་མཛད་ཅས་པོ། དེ་ནས་ང་སུམ་ཅུ་རྩ་གསུམ་ལྷ་ཡུལ་ན་བབས་སེ། དེ་ནས་ཡུམ་སྒྱུ་འཕྲུལ་མའི་ཁོག་ག་བཞུགས་སེ། དེ་ནས་འཇིག་རྟེན་ལ་ཁེ་ནང་རྣམ་འདྲེན་བཞི་པ། སེམས་ཅན་གྱི་འགྲོ་དོན་མཛད་ཅས་སངས་རྒྱས་སི་བསྟན་པ་བཙུགས་ཅས་ནང་ཆོས་སལ་ཅས་སི་དུས་ལ་བབས་སེ་ང་ཡུམ་གྱི་ལྷུམས་སུ་བཞུགས་ཅས་སི་དུ་རྟེན་འབྲེལ་ཚོགས་སེ་ནོག་ང་ཆ་སེ་ཊའིམ་མི་ཀ་སླེབས་སེ་ནོག་མོལ་པ་ཅིག་ད་ཁོ་བསམ་འདུག་གི་ན་ལེ་ང་འཕངས་པིན་འཇིག་རྟེན་ལ། ཨ་སི་རི་སངས་རྒྱས་ཁེ་ནང་སུམ་ཅུ་རྩ་གསུམ་ལྷ་ཡུལ་ན་ལྷའི་བུ་དམ་པ་ཏོག་དཀར་ང་ཏང་ཚང་མ་ཡོད་ནོག་པ། སངས་རྒྱས་སི་ང་ཏང་སིདྡྷཱརྠ་གོ་ཏོ་མ། གཞོན་ནུ་དོན་གྲུབ་པའི་ཁེ་ན་སྐུ་ཚེ་སྔན་མ་ཁེ་ན་སུམ་ཅུ་རྩ་གསུམ་ལྷ་ཡུལ་ལ་ལྷའི་བུ་དམ་པ་ཏོག་དཀར་རེ་ཚུལ་ལ་བཞུགས་སེ་ཀྱག་ཟེར། འོ་དེ་ཀ་ན་ཁེ་ན་སུམ་ཅུ་རྩ་གསུམ་ལྷ་ཡུལ་ན་དེ་ནས་འཇིག་རྟེན་ལ་ཚངས་ཆེན་ཐད་ཀར་འཆི་བ་དྲུག་ལྡན་ནི་ཚུལ་ལ་ཡུམ་སྒྱུ་མ་ལྷ་མཛེས་སི་ཁོག་ག་བཞུགས་ཀྱག་ཞུ་བ་མི་འདུག་འོ་དེ་དུས་པོ་སླེབས་སེ་ཀྱག་ད་ཁོ་སྡོད་ཅོས་པ་སང་ན་ད་དེ་ཙ་ན་ངེ་རང་ལེ་འདི་འཇིག་རྟེན་ན་ལྷའི་ཡུལ་ནང་ད་མ་ན་སྲིན་པོའི་ཡུལ་ནང་ད་མ་ན་ལྷ་མ་ཡིན་ནི་ཡུལ་ནང་ད་མ་ན་ཁོ་རང་ཤར་ཕྱོགས་རྡོ་རྗེ་ཤར་ཕྱོགས་ལྷོ་ཕྱོགས་ནུབ་ཕྱོགས་སྟེང་འོག་དེ་གང་མ་ད་འོ་དེ་ཐར་པ་ནག་པོའི་རུ་ཏྲ་རུ་ཏྲ་ཐར་པ་ནག་པོ་འདུག་པ་ཁོ། རུ་ཏྲའི་ཁེ་ནང་རུང་མེ་ནེ་མ་ན་འདུག་མི་འདུག་མ་ན་ཅི་བ་ཅན་འཇིག་རྟེན་ཁོ་རང་ཤི་ཡོག་ཡིན་མིས་མ་ན། ཐབས་ཤོས་སེ་མེ་ནེ། དུ་ཏུ་ལེ་མེ་ནེ་མ་ན་མི་ཡ་ནོག་ཟེར་རེ་པད་གར་རུང་ས་ན། དེ་ནས་སངས་རྒྱས་ནང་བྱང་ཆུབ་སེམས་དཔའ་ནང་དེ་ཚང་མ་ཁེ་ནང་འདུག་སེ་ད། ང་ཏང་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ན། དེ་ནས་ང་ཏང་སྣང་བ་མཐའ་ཡས་ནང་། ཤར་ཕྱོགས་ན་རྡོ་རྗེ་སེམས་དཔའ་རིན་ཆེན་འབྱུང་ལྡན། དེ་ནས་དོན་ཡོད་གྲུབ་པ་ཅང་ན། དེ་ཚང་མ་ཕེབས་སེ། དེ་ནས་དེ་ཚང་མ་ཁེ་ནང་བཀའ་གྲོས་ནང་གསུང་གྲོས་མཛད་དེ་ག་ཟུག་བ་དུ་ལོག་ཅི་ག་དུ་ལོག་གཟིགས་པ། དེ་ནས་ཨི་བོ་ཁེ་ནང་ད་རྟ་ཕག་གི་སི་ཀ་མེ་ནེ་མ་ན་མི་འདུག་ལོག་ཟེར་ཁན་བོ་བབ་འདུག་ཡ། དེ་རྟ་ཕག་གི་སི་ཀ་ག་ཟུག་བ་དུ་ལོག་ཟེར་ན། དེ་ནས་ང་ཏང་དག་ས་བཛྲ་ས་ཏྭ་ས་ཏྭ་བ་ཞུ་བ་ནོག་པ། རྡོ་རྗེ་སེམས་དཔའ། རྡོ་རྗེ་སེམས་དཔའ། དེ་ནས་འཕགས་པ་སྤྱན་རས་གཟིགས་དབང་ཕྱུག་ཨ་ཞུས་སེ། དེ་ནས་རྟའི་ཚུལ་ཞིག་བསྣམས་ཏེ་རྟ་བཅོས་སེ་ཕེབས་ཤར་གནང་། དེ་ནས་རྡོ་རྗེ་ཕག་མོ། རྡོ་རྗེ་ཕག་མོ། དེ་ནས་ ཕག་ག་བསྡུས་སེ་སྐྱོད་འདུག་ཡང་ན་སྟེང་ན་ཕག་ཅིག་ག་བསྡུས་སེ་ཨེ་ནེ་རུ་ཏྲ་ཏུ་ལ་ལ་སྐྱོད་འདུག། སྐྱོད་དེ་ན་པ་ཚན་ལ་ཁེ་ནང་ད་ཁོ་ཁོ་རི་མནའ་མ་ན་གཉིས་ས་མཉམ་པོ་གཉིད་ལོག་སེ་ཡོད་པའི་དཀྱིལ་ལ། ཨེ་ནེ་ཁོ་འདུག་འོ་དེ་ཡོད་ཚེ་བདུན་ཅིག་ན། རྟ་སྐད་ཐེངས་གསུམ་ཕག་སྐད་ལྔ་བཏོན་པ། རྟ་ཁེ་ནང་འཕགས་པ་སྤྱན་རས་གཟིགས་ཁེ་ནང་རྟ་བསྡུས་སེ་ཁྱོད་དེ་ཏི་ཧོ་ཟེར་ལན་པོག་གསུམ་རྟ་སྐད་ཕི་ཡ་མཛད། རྡོ་རྗེ་ཕག་མོ་ཕག་ག་བསྡུས་སེ་ཁྱོད་དེ་ཀུ་ཅོ་བཏང་ལྔ་བཏང་པ་ཅིག་ཁོ་ཚེ་ཧན་ཆ་རུང་ངེ་རང་ནས། ཡ་དུ་ཅི་སྐད་ཅིག་ན། ང་ཁེ་ན་དེ་རིང་ཚག་པ་མ་ན་འཇིགས་ཤར་ཟེར་མཁན་མ་ན་པ་ཆེ་ས་མེད་མ་ན། དུ་རྟའི་སྐད་པོ་ལ་དེ་ཕག་གི་སྐད་པོ་ལ་ཁེ་ན་ང་འཇིགས། དུ་ཅི་སོང་། བསམ་སེ་བསམ་པ་བཏང་སེ་འདུག་པ། ཨེ་ནེ་ཁོའི་གཟུགས་པོ་ཚང་མ་ཕིལ་ཕིལ་ད་རེ་མ་ན་ཁོའི་མ་ན། པ་མ་ཧྲན་ཏེ་འཇིགས་འདུག་དེ་རྟ་སྐད་པོ་ན་ཕག་སྐད་པོ་ལ་ཡིན་ན། དེ་ཟེན་ཟེན་དེ་ནེ་ཁོའི་མདུན་ན་སླེབས་སེ་ཡང་རྟ་སྐད་ནང་ཕག་སྐད་ནང་མི་ཀ་ཨེ་ནེ་ཁོ་དུས་ཚན་མ་མནའ་མ་ལ། དུས་ཚན་མ་ཁྱོད་བདེ་བར་འདུག་ཁྱེད་རང་བདེ་མོ་བཅོས་སེ་འདུག་ད། ང་ཁེ་ན་ཆ་སེ་ཊའིམ་མི་ཀ་སླེབས་སེ་དུས་སླེབས་མ་ན། འདི་རྟ་ཕག་གཉིས་ཀ་ཁེ་ན་ང་དུས་ཚེ་དུས་སི་ཀ་སླེབས་སེ་ནོག། རྟ་ཕག་གཉིས་སི་ཀ་ང་ལོ་ཆ་མེ་ནོག་མ་ན། དེ་ནེ་དེ་ཟེར་པ་དེ་དེ་རྟ་ནང་འོ་ལ་ཡོང་སེ་ནང་། དེ་རུ་ཏྲའི་ཁེ་ནང་ང་ད་གསང་གནས་པོ་ན་བཞུགས་སོང་སེ་ནས་པ་མགོ་ན་མིག་འདུག་ངེ་ན་ཡིན་ན། དེ་ནེ་རྡོ་རྗེ་ཕག་མོ་ཁེ་ནང་ཁོའི་མནའ་མའི་དུས་ཚན་མའི་དེ་ནེ་ཁོང་གི་ཁེ་ནང་གནས་ན་བཞུགས་སེ་མགོ་ན་མིག་འདུག་ངེ་ན་ལེ། དེ་ནེ་པད་ང་བ་ན་རྟ་ཡི་ཟུ་བ་ཁྲས་པ་སང་ན་པད་ཀུ་མ་ཚེ་རིང་ནང་ལྟོ་ཚང་མ་པད་རོལ་པ་སང་ན་དེ་ནེ་ཕ་མ་ཧུ་ཧུ་ཟེར་འདུག་ད་ཁོ་ཕ་མ་ཧུ་ཧུ། ཨོ་ཧོ་ཧོ། མི་བཟོད་ཅ་སེ་སྡུག་བསྔལ། དེ་ནེ་དེ་ཀ་ཟེར་འདུག་ཁོ་དེ། ཅི་ལོ། མེ་ཡིས་ཤིང་ནི་ཕམ་པར་འགྱུར། ཆུ་ཡིས་མེ་ནི་རབ་ཏུ་ཕམ། རླུང་གིས་སྤྲིན་རྣམས་ཕམ་པར་འགྱུར། སངས་རྒྱས་ཀྱིས་ནི་མུ་སྟེགས་ཕམ། དགེ་འདུན་གྱིས་ནི་སངས་རྒྱས་ཀྱིས་ནི་བདུད་རྣམས་ཕམ། དགེ་འདུན་གྱིས་ནི་མུ་སྟེགས་ཕམ། ད་དེ་དཔེ་བཏང་འདུག་པ། བདུད་བདུད་བཏུལ་ལ་ལོག་བདུད་བདུད་བཏུལ་ལ་ལོག་བདུད་བདུད་བཏུལ་ལ་ལོག་བདུད་བཏུལ། རྟ་ཕག་གཉིས་ཀྱིས་རུ་ཏྲ་ཕམ་འཇུག་པའི་ཀ། ཅི་ཚང་མ་ཁེ་ན་ཨིམ་པར་མ་ནེནྚ་ནོག། ང་རང་ན་ང་རང་མ་ལར་རྒྱ་བཅོས་སེ་དེ་ཟུག་བཅོས་པ། ང་བཏུལ་མཁན་གྱི་ཡང་ཁེ་ན་ཡོངས་དེ་རིང་། འཇིག་རྟེན་ནི་ན། མཐར་ཐུག་གི་ཁེ་ནང་དབང་ནང་དུ་བརྒྱུད་རིམ་འདུག་པ་རྒྱན་ཆ་མ་ན་མེད་དམ། ང་རང་ན་ང་རང་མ་དབང་ཅན་སོང་སེ་ཀྱག་མ་ན་མ་འདྲི་ཡ་ཀྱག་པ་སེམས་པ་ཆགས་འདུག་ཁོ་མ་ན་ཧྲན་ཏེ་ནི་མ་ན། མ་ཧྲན་ཏེ་སེམས་པ་ཆགས་འདུག། དེ་ནས་ཨོ་ལི་ཀ་ཁོ་ཟེར་ཡོང་འདུག་ཉེ་རང་ལེ། རང་ངི་ཅི་བཅོས་མཁན་པོ་ལ་ལ་རྒྱུ་འབྲས་ཟེར་ནོག་ཡིན་ན་ཙོགས་ཤིག་མྱོང་རོགས་བསམ། དག་ས་ང་ཏང་ན་མཉམ་པོ་ཅི་ཆ་རུག་དེ་བོ་ང་ཏི་ཚེ་སྔན་མའི་ཁེ་ན་ལ་རྒྱུ་འབྲས་ཟེར་ནོག། དེ་རིང་ཡ་སང་སྔན་ལ་བསགས་མཁན་ནི་ལས། རྟིང་མ་ཁེ་ན་ང་ཏང་ག་ཟུག་ཤི་ཡ་སྐྱེ་ཆ་ནོག་ཅི་ཆ་ཆ་ནོག། དེ་བོ་རང་རང་སོ་སོའི་སེམས་ལ་དྲིས་ན་ཅི་སྤྱོད་པ་འདུག་ཅི་ལྟ་བ་འདུག་འདི་ཀ་ཅི་ཅོ་རུག་ལས་པོ། ལས་བཟང་པོ་ཅོ་རུག་ངན་པ་ཅོ་རུག་དྲིས་རང་ང་། ང་ཁེ་ན་འདི་ང་རི་ང་རྒྱལ་ནང་ཕོ་སོ་ནང་འདོད་ཆགས་ནང་ཞེ་སྡང་ནང་གཏི་མུག་ང་རྒྱལ་དེ་ཚང་མ་ཁེ་ན་ལ་རྐྱང་བཅོས་པ། ང་ཁེ་ན་དེ་རིང་རྟ་ཕག་གི་ས་ཡོངས་སུ་བཏུལ། འཇིག་རྟེན་ནི་ན་སུའང་ཁེ་ན་རྟག་པ་མེད་མི་རྟག་པ་མེད། མ་ན་མ་འདྲི་ཡ་ནོག་བསམ་སྟེ་པད་སེམས་པ་ཆགས་སེ་དེ་རིང་ཁོ་སྙིང་ན་མ་ན་པད་ཁོ་རང་མ་ན་འགྱོད་དབྱངས་སྐྱེས་སེ་མ་ན་སྨོན་ལམ་བཏབ་འདུག་ཡ་ན། དེ་ཀ་ཕྱག་ན་རྡོ་རྗེ་ཕེབས་འདུག། བཛྲ་པཱ་ཎི། ཕྱག་ན་རྡོ་རྗེ་ཕེབས་སེ་ཁོ་བ་བྱིན་གྱིས་བརླབས་སེ། དེ་ནས་ད་དེ་ན་ས་བདུན་པའི་ཁེ་ན་གནས་ཁྱེད་རང་ཐོབ་ཤིག་དེ་ཀ་ནས་གཅིག་མཛད་འདུག། དེ་ཁེ་ན་དེ་སངས་རྒྱས་སི་ས་དང་པོ་གཉིས་པ་གསུམ་པ་དྲུག་པ་བདུན་པ་ཟེར་རེ་ན་དོ་ང་ཧ་མ་ཏན་ཏན་གྱི་ཧ་མ་གོ། ཡིན་ན་ཁེ་ན་ཁྱེད་རང་ཁེ་ན་སངས་རྒྱས་བསྟན་པ་སྲུང་ཆ་སི་ཕི་ཡ་ཁེ་ན་ཆོས་སྐྱོང་བའི་གྲལ་ལི་ན་ལུས་སིན་ཟེར་རེ་ཁོང་གི་བྱིན་གྱིས་བརླབས་ས་མཛད་འདུག། ཕྱག་ན་རྡོ་རྗེ། སྐྱོད་པ་སང་ན། དེ་ནས་འོ་དེ་ ཕི་ལོག་པོ་ན་ཁེ་ན་རུ་ཏྲ་ཐར་པའི་ནག་པའི་གཟུགས་པོའི་ན་ནང་ཁུ་བ་ཁེ་ན་འཕགས་པ་སྤྱན་རས་གཟིགས་ཁེ་ན་བཞུགས་སེ་ན། དེ་ནི་ང་ཏང་དག་ས་རྟ་མགྲིན་ཞུ་བ་ནོག་ཆོས་སྐྱོང་རྟ་མགྲིན། ངེད་ཅག་ཆོས་སྐྱོང་རྟ་མགྲིན་མཇལ་ལེ་ཡོད་ན། མགོ་དབུ་གསུམ་ཡོད་མཁན་དབུ་གསུམ་ཀ་མིག་གསུམ་ཡོད་མཁན་ནང་དེ་ནི་ཕྱག་མང་པོ་ནང་ཕྱག་ཚང་མ་སྡེར་མོ་ཅན་ནང་ལུས་ལ་གཤོག་པ་ཡོད་མཁན་ནང་ཆོས་སྐྱོང་རྟ་མགྲིན། མཇལ་ལེ་ཡོད་ན་འོ་ད་འོ་དེ་མཆོད་རྟེན་རྟ་མགྲིན་པོ་ཁེ་ན། ཨེ་ནི་རུ་ཏྲ་ཐར་པ་ནག་པོ་ཡིན་ཀྱག་སང་ན་འཕགས་པ་སྤྱན་རས་གཟིགས་ནང་རྡོ་རྗེ་ཕག་མོ་བཏུལ་ལ་མཛད་དེ། ཆོས་སྐྱོང་རྟ་མགྲིན་ཁེ་ན་མ་ཡང་མ་རྩ་ཅན་མ་ན་ང་ཏང་གསང་སྔགས་རྡོ་རྗེ་ཐེག་པའི་ན་མ་སངས་རྒྱས་སི་ས་ཐོབ་མཁན་ཡིན་ནོག་ཟེར། དེ་ནས་མ་ཁག་ཅན་དེ་ནས་ང་ཏང་ཨ་ཟུག་ཞིག་ཡིན་ན་ཌི་ཊི་ཅིག་ཅིག་ལེ། དགོན་པ་ཚང་མ་སྐྱོད་ན་སྐུའང་བཞུགས་སེ་ར་བསམ་མེད་མ་མང་པོ་ལྷ་བྲིས་དུ་ཟུ་ཡི་ཀ་མང་པོ་ཡོང་། ད་ཆོས་སྐྱོང་རྟ་མགྲིན་ག་རུ་བཞུགས་སེ་ཟེར་ན་ཨལ་ཅི་ཡ་ཁེ་ན་ང་ཏང་ཨལ་ཅི་དགོན་པ་གཙང་མ་སྣང་ས་སྣང་རྒྱ་དེ་སྣང་ས་དེ་དེ་དགོན་པ་རྙིང་པ་ཕེབས་ན་དགོན་པའི་ནང་བཞུགས་ས་སྔན་ལ་སྒོ་ཁོ་རི་ཀ་ཡོ་མ་ཕྱོགས་པའི་ཀ་ཁེ་ན་རྟ་མགྲིན་ནི་སྐུ་མ་ཆེན་མེད་མ་ང་ཅན་གྱི་བཞུགས་འདུག་མ་ན། མདུན་ལ་ཁེ་ན་ཁོང་ཡུམ་བསྣམས་སེ། ཐུགས་ཀྱི་མཛད་ན་རྟ་མགྲིན་ནི་མགོའི་ཀ་ཁེ་ན་རྟ་སྔོན་པོའི་རྟའི་མགོ་ལྗང་ཁུ་ཡོད་མཁན་ནི་རྟའི་མགོ། དེ་ནས་ཁོང་ཡུམ་གསང་ཡུམ་མི་མགོའི་ཀ་ཁེ་ན་སྣུམ་ཚུལ་ཚུལ་ཡོད་མཁན་ནི་ཕག་གི་མགོ་ཡོང་། འོ་དོ་ཁེ་ན་རྟ་ཕག་གཉིས་སི་རུ་ཏྲ་བཏུལ་མཁན་ནི་ཨ་ཟུག་པོ་ཡིན་མོལ་འདུག། སྐྱོད་པ་སང་ན། དོན་དག་པོ་ཁེ་ན་སངས་རྒྱས་ཤཱཀྱ་ཐུབ་པ་ལྷའི་བུ་དམ་པ་ཏོག་དཀར་ཁེ་ན། དེ་ནས་གཞོན་ནུ་དོན་གྲུབ་སིདྡྷཱརྠ་གོ་ཏ་མའི་ཚུལ་ལ་འཇིག་རྟེན་ལ་བབས་ཤ་སི་དུས། སངས་རྒྱས་ཤཱཀྱ་ཐུབ་པའི་བསྟན་པ་འབྱུང་ཤ་སི་དུས། དེ་ཚང་མ་བབས་སེ་ཀྱག་རྟེན་འབྲེལ་ཡིན་ཅེས་སོ། ཡིན་ན་རུ་ཏྲ་ཐར་པ་ནག་པོའི་སྐྱེ་རྒྱུད་པོ་འོ་ཟུག་ཤིག་འདུག། རུ་ཏྲ་བཏུལ་ལ་མཛད་མཁན་པོ་ཁེ་ན་རྟ་ཕག་གཉིས་སི་ལོ་རྒྱུས་པོ་ང་ཧ་གོ་མཁན་པོ་དེ་ཟུག་ཤིག་འདུག། སྐྱོད་པ་སང་ན་ཡིན་ན་ཡང་མ་འགྲིག་པ་ཆད་པ་ལྷག་པ་མེད་པ་འཁྲུལ་པ་གསུངས་ཟེར་ན་མཁས་པ་ཚང་མ་ཐུགས་དགོངས་པ་མ་སོང་ཐུགས་ཁྲེལ་མ་མཛད། ང་རང་ཧ་གོ་མཁན་གྱི་ཧམ་པ་བཏང་སེ་བཤད་བཏང་སེ། དེ་ནས་ཨི་ཡོ་དགེ་རྒན་ཚང་མ་གཟིགས་ཟིན་བསམ་ན་པདྨ་བཀའ་ཐང་ཡིན་ན། ལེའུ་ལྔ་པ་ནང་དྲུག་པའི་ནང་བཞུགས་འདུག། ཚིག་པོ་མ་གྱོང་པོ་བཞུགས་འདུག། ཁྲིད་དེ་བདེ་མོ་བཅོས་ཟེར་ན་ཨི་རི་རུངས་པོ་ཁྱེད་ངེད་ཅག་ན་རྒྱ་ལ་བཅོས་སེ་ཧ་གོ་ཆ་ཟིན། ཇུ་ལེ། བཀྲ་ཤིས་བདེ་ལེགས། ཚང་མ་ལ་སྐུ་དྲིན་ཆེ།